ນີ້ແຫຼະ ໃຫ້ຄິດເອົາ. ສະບາຍດີລູກຫຼານທຸກຄົນເດີ. ສະບາຍດີ ລາຊະນີພອນເນາະ. ດັ່ງນັ້ນພີ່ນ້ອງ ເລື່ອງຈິງນີ້ໃນປັດຈຸບັນນີ້ ເຮົາຕ້ອງເຂົ້າໃຈວ່າ ຫຼີກຈາກອາເມລິກາບໍ່ໄດ້. ປາກົດວ່າກອງທັບໄທ ມີການພົວພັນກັບສະຫະລັດອາເມລິກາຕົງໆເລີຍນະ. ອັນນີ້ຢ້ຽມ ສຸດຍອດ ສຸດຍອດນະ ກອງທັບໄທນີ້ສຸດຍອດເລີຍ ແມ່ທັບໄທ ມີການຮຽກຮ້ອງຂໍໃຫ້ອາເມລິກາມາຊ່ວຍ ມີສຳພັນທະມິດທີ່ດີ ມີຄວາມສຳພັນທີ່ດີກັບອາເມລິການະ. ອັນນີ້ລຸງສຸນທະລາພູມໃຈ ຢາກໃຫ້ປະເທດໄທຄິດໄດ້ວ່າອາເມລິກາໄມ່ໃຊ່ສັດຕູ ສັດຕູຕົວຈິງຄືລະບອບຄອມມິວນິດ ເພາະໃນລະບອບຄອມມິວນິດຈະໄມ່ມີຄຳວ່ານະ ສິດທິ ໄມ່ມີຄຳວ່າ ເຫັນບໍ່? ລັດທິຄອມມິວນິດມັນບໍ່ມີຫຍັງ ມັນຕົງກັນຂ້າມກັບຫຍັງ ເຮົາກໍຮູ້ແລ້ວ. ຈີນທຳເຫຼັກປອມມາຂາຍ ບໍ່ແມ່ນແຕ່ມາຂາຍນະ ຊິມາສ້າງຕຶກ ຊິມາສ້າງໄຮເວໃຫ້ເຈົ້າ ບາດແລ້ວເຈົ້າຊິປະສົບກັບໄພພິບັດອັນນັ້ນ. ມັນກໍເກີດໃຫ້ເຫັນແລ້ວ ມັນເຕືອນສະຕິແລ້ວ. ແຜ່ນດິນໄຫວ ຂົວທາງຍຸບລົງ ມັນຊິມີເລື່ອງນີ້ເກີດຂຶ້ນມາຕໍ່ໆກັນໄປ. ເຮັດກັບຈີນນີ້ ພວກທ່ານຊິຮູ້ຈັກວ່າຈີນມັນເປັນແນວໃດ. ມັນບໍ່ໄດ້ຄຳນຶງ ມັນບໍ່ມີສາສະໜາ ພວກນີ້ບໍ່ມີສາສະໜາ ພວກນີ້ບໍ່ມີຄຳວ່າຊື່ສັດ. ນີ້ ບັກທອງລຸນກໍເປັນພຽງໝາຕົວໜຶ່ງຂອງເຂົາ ເປັນພຽງໝາກຕົວໜຶ່ງຂອງເຂົາເທົ່ານັ້ນ. ດັ່ງນັ້ນ ລູກຫຼານຮ່ວມມືກັບລຸງສຸນທະລາ ຈັດການຊັດດາວມັນລົງເທົ່ານັ້ນ ຈົບ ຈົບ ໃນໄວໆນີ້ແຫຼະ. ຕຽມພ້ອມຊ່ວຍກັນ ຄົນລະໄມ້ຄົນລະມື ຕີນຖີບກົ້ນມັນລົງໄປຈາກອຳນາດ. ກະຊວງທະບວງກົມ ສອງກະຊວງສໍ້ລາດບັງຫຼວງວ່າຊັ້ນ ເບິດກະຊວງເລີຍ. ມັນບໍ່ແມ່ນເທົ່ານັ້ນ ຕັ້ງແຕ່ລຸ່ມເຖິງເທິງ ຕັ້ງແຕ່ເທິງເຖິງລຸ່ມ ພວກນີ້ແມ່ນແກ້ງໂຈນ ໂຈນຄອງບ້ານຄອງເມືອງ ໄຟຟ້າປະຊາກອນ ປະຊາຊົນຫຍຸ້ງຍາກ. ພີ່ນ້ອງຊາວປ່າຊາວດອຍຊາວເຂົາ ຊາວຊົນນະບົດ ຖືກເອົາລັດເອົາປຽບມາ 50 ປີແລ້ວ. ເຫັນແລ້ວບໍ່ປະເທດລາວນະ? ກິນຂີ້ຝຸ່ນທຸກມື້ ກິນຂີ້ຕົມທຸກມື້ ແກ້ງໂຈນຮ່າໂນ້ຍ ຖືກຕ້ອງ. ດັ່ງນັ້ນຕ້ອງກຳຈັດມັນ ມັນຊິລ້າງສະໝອງ ມັນຊິຝຶກອາວຸດ ມັນຊິຍົວະຊິເຍົ້າ ເຮົາກໍບໍ່ໄດ້ໄປຟັງມັນ ໄປຟັງບັກອັງເຕີນ ໄປຟັງບັກເພັດຂີ້ເຫຼົ້າຫັ້ນນະ. ເຊົາ ພວກເຈົ້າບໍ່ແມ່ນຄວາຍ ລຸງກໍເວົ້າທຸກມື້ ຮ້ອງເພງໃຫ້ຟັງທຸກມື້ ຢ່າໃຫ້ຮ້ອງເພງໃຫ້ຄວາຍຟັງໃດ໋ ລຸງຮ້ອງເພງໃຫ້ຄົນຟັງໃດ໋ ເຖິງຮ້ອງບໍ່ເປັນ ລຸງກໍຍັງຮ້ອງ ເພື່ອຢາກໃຫ້ພວກເຈົ້າສະທ້ອນເຖິງຈິດໃຈ ໃຫ້ພວກເຈົ້າເຂົ້າໃຈ ລູກຫຼານເອີຍ. ເຫັນບໍ່ລະ? ລຸງຮ້ອງເພງທຸກມື້. ຄົນເຮົາມັນຊິຮ້າຍກວ່າສັດບໍ່ລະ? ຄັນມັນຮ້າຍກວ່າສັດ ມັນກໍບໍ່ມີບ່ອນເອົາເດ້ ແມ່ນບໍ່ລະ? ຄວາຍກໍຍັງຮູ້ຈັກຄວາມຖືກ ຄວາມຕ້ອງ ຄວາມຜິດ, ຄວາຍກໍຍັງມີຄວາມເມດຕາປານີ ຍັງສະຫຼາດ. ຄວາຍບາງໂຕນີ້ສະຫຼາດເດ້ ພີ່ນ້ອງເອີຍ. ເຂົາຊິຂ້າມັນ ມັນກໍຍັງນ້ຳຕາຍ້ອຍເດ້, ມັນຍັງມີຈິດວິນຍານເດ້. ໃຫ້ຄິດເບິ່ງ, ອັນນີ້ບັກທອງລຸນເປັນຄົນນະ, ມັນຊົ່ວກວ່າຄວາຍ, ມັນສັນດານກວ່າຄວາຍ, ດັກດານກວ່າຄວາຍ ພີ່ນ້ອງ. 50 ປີຢູ່ໃນອຳນາດຍັງວ່າ ຂໍຮຽກຮ້ອງໃຫ້ພໍ່ແມ່ພີ່ນ້ອງກວດການຳກັນ, ກວດການຳກັນ, ກວດສອບພາກລັດນຳກັນ, ຊ່ອຍເປັນຫູເປັນຕາ. ປະຊາຊົນຊິເອົາຫຍັງມາກວດສອບ? ມຶງຕ້ອງກວດສອບມຶງເອງ ບັກທອງລຸນ, ສຳນຶກຄວາມຜິດເອງ. ອັນໄປນອນນຳລູກໃພ້ຊື່ໆນະ ກໍບໍ່ສົມເປັນປະທານປະເທດແລ້ວ. ອອກຈາກອຳນາດໄປຊະ, ລາຊະ, ຍອມຈຳນົນຊະ. ເຫັນບໍ່ລະ? ຊົ່ວແລ້ວ, ເລວແລ້ວ, ບໍ່ມີກຽດສັກສີແລ້ວ. ບັກແກ້ວຫົວຂອດ ສອນໄຊ ຄືກັນ ຕ້ອງອອກໄປ get out ພີ່ນ້ອງ. ນີ້ ມັນເປັນຈັ່ງຊີ້ພີ່ນ້ອງ ມັນຕ້ອງໄດ້ຈັ່ງຊີ້. ຄົນລາວທຸກຄົນຕ້ອງມີສະຕິ ພີ່ນ້ອງລາວ ພີ່ນ້ອງຄົນໄທ ເຫັນແລ້ວບອກຄວາມຈິງ. ລຸງເວົ້າມາຈັກປີແລ້ວ? ເຮົາໄປນິຍົມຊົມຊອບນຳຈີນນັ້ນ ຈີນມັນບໍ່ມີສາສະໜາ ຈີນມັນບໍ່ມີຄວາມຍຸຕິທຳ. ຊິໄປເຫີມັນເຮັດຫຍັງ? ຊິໄປຟັງຄວາມມັນເຮັດຫຍັງ? ບັກແຈັກໂຄກບາງໂຕນະ ມັນຊັກຊວນອວນຕ້ານ ມັນໂຄສະນາຊວນເຊື່ອຕໍ່ຕ້ານອາເມລິກາ ພວກເຈົ້າໄປຟັງມັນເຮັດຫຍັງ? ອາເມລິກາເຂົາບໍ່ໄດ້ເປັນສັດຕູກັບປະເທດໄທ. ອາເມລິກາກັບປະເທດໄທຍາມໃດກໍເປັນມິດກັນ ເປັນພັນທະມິດກັນມາ 200 ກວ່າປີແລ້ວ. ເຫັນບໍ່ລະ? ຮ່ວມໄມ້ຮ່ວມມືກັບ 200 ກວ່າປີແລ້ວ ກັບກອງທັບໄທໂດຍສະເພາະ ການທູດການເມືອງ. ຖ້າເວົ້າຖືກຕ້ອງນະ ມັນກໍມີອາລຸມອະລວຍກັນໄດ້. ແມ້ແຕ່ເລື່ອງພາສີ ເຂົາກໍສາມາດອາລຸມອະລວຍໄດ້. ແຕ່ກ່ອນເຂົາເຄີຍຊ່ວຍເຈົ້າມາ ເປັນພັນລາຍການພິເສດ ບໍ່ໄດ້ເສຍພາສີ ຍົກເວັ້ນພາສີຫຼາຍ ຟຣີເທຣດມາຫຼາຍປີແລ້ວ. ແຕ່ຄັ້ງນີ້ນັ້ນ ມັນໄປປະເຊີນໜ້າກັບເຂົາໂດຍຕົງໂພດ. ເລື່ອງທີ່ເຈົ້າໄປສົ່ງຮຸຍກູກັບໄປນັ້ນ ກໍເປັນເລື່ອງໜຶ່ງທີ່ເຈົ້າຫຍຸ້ງຍາກໄປແລ້ວ. ສອງແລ້ວ ບາງຄົນກໍໄປຍຸຍົງປຸກປັ່ນໂຈມຕີອາເມລິການະ ໃຫ້ບັກປາກຜ່ອຍນັ້ນເວົ້າຢູ່ແບບດ່າອາເມລິກາຢູ່ທຸກມື້. ບັກໂຕທີລະ ບັກໃດກະຢ່າແຫຼະ ໂຕທີນັ້ນແຫຼະ ລຸງເວົ້າແຕ່ໂຕທີນັ້ນ ມັນໂຈມຕີອາເມລິກາທຸກວັນ. ອາເມລິກາເຂົາຟັງຢູ່ໃນເມືອງໄທຫັ້ນນະ ເຂົາມີຄົນຮູ້ຈັກພາສາໄທລະອຽດ. ເຈົ້າຊິເວົ້າຫຍັງເຂົາກໍຮູ້ເບິດ ແຕ່ເຂົາບໍ່ຖືສາຫານັບ. ເຂົາບໍ່ຖືສາຫານັບ ເຂົາບໍ່ໃສ່ໃຈ. ລັດຖະບານໃດມາກໍຄືກັນ ເຂົາກໍຕ້ອງຮັກສາຜົນປະໂຫຍດອາເມລິກາ. ປະທານາທິບໍດີນີ້ມາຊົ່ວຄາວໃດ ແຕ່ຄວາມໝັ້ນຄົງຂອງອາເມລິກາມັນຢູ່ 100 ປີ 1000 ປີໃດ. ຂ້າພະເຈົ້າໝັ້ນໃຈນຳໂຕນີ້ໃດພີ່ນ້ອງ. ເຮົາຕ້ອງເຂົ້າໃຈເດ້ ອັນນີ້ແຫຼະ ພີ່ນ້ອງລູກຫຼານຄົນໄທຄົນລາວ ເຮົາຕ້ອງການຫຍັງ? ເຮົາຕ້ອງການຄວາມຍຸຕິທຳພຸ້ນນະ. ເຮົາບໍ່ຕ້ອງການລະບອບຄອມມິວນິດ. ເຮົາບໍ່ໄດ້ຕ້ອງການຜະເດັດການ. ເຮົາບໍ່ຕ້ອງການຄົນເຫັນແກ່ໂຕ. ເຈົ້າ ສູ້ໄປດ້ວຍກັນນັ້ນແຫຼະ. ລາວຕ້ອງປ່ຽນແປງໄປພ້ອມໆກັນ. ສອງຊາດສອງແຜ່ນດິນລາວໄທນີ້ ຫົວໃຈອັນດຽວກັນຄືປະຊາທິປະໄຕ, ຫົວໃຈອັນດຽວກັນຄືສາສະໜາພຸດ ແລະ ຄວາມຍຸຕິທຳ. ຖາມວ່າລຸງເວົ້າຜິດບໍ່ນີ້ນະ? ເຮົາມີອະໄລເປັນແກນກາງ? ເຮົາມີສາສະໜາພຸດ, ເຮົາມີສັງຄົມວັດທະນະທຳອັນດຽວກັນ, ໄມ່ໃຊ່ຄ້າຍກັນນະ, ອັນດຽວກັນ, ພື້ນຖານອັນດຽວກັນ, ພາສາພູດກັນເຂົ້າໃຈມາກ ມາກ, ຊາບຊຶ້ງ, ພູດໃຫ້ເປັນຄວາມລັກກໍໄດ້, ພູດໃຫ້ເປັນຄວາມກຽດກໍໄດ້, ພູດໃຫ້ເຂົ້າໃຈກໍໄດ້, ຄືພາສາ, ວັດທະນະທຳ. ເຫັນບໍ່? ຄວາມໃກ້ຊິດ, ເພື່ອນບ້ານ, ຍາດພີ່ນ້ອງກັນ, ນັບຍາດໄດ້ນະ. ເຮົາຈະໄປນັບຍາດກັບຊາດອື່ນ. ຂະໜາດຢູໂຣບກັບຢູເຄຣນ ເຂົາບໍ່ໄດ້ແມ່ນຍາດກັນເດ້. ເຂົາໃຫ້ເງິນເປັນຫຼາຍພັນລ້ານ. ອາເມລິກາກັບຢູເຄຣນກໍບໍ່ແມ່ນຍາດກັນ. ເຂົາໃຫ້ເງິນຫຼາຍພັນລ້ານ ເພື່ອຈຸດປະສົງຫຍັງ? ເພື່ອເສລີພາບ, ເພື່ອຄວາມຍືນຍົງຂອງເສລີພາບ ແລະ ປະຊາທິປະໄຕ. ເຮົາກໍສຶກສາໜ່ອຍຊິ. ທຳໄມຢູໂຣບ 30 ກວ່າປະເທດ ເຂົາໄມ່ໃຊ່ຍາດກັບຢູເຄຣນນະ, ແຕ່ທຳໄມເຂົາໃຫ້ອາວຸດ? ທຳໄມເຂົາໃຫ້ຕັງ? ທຳໄມເຂົາສະໜັບສະໜູນ? ທຳໄມເຂົາອຸ້ມເອົາປະເທດຢູເຄຣນ ຊ່ວຍເຫຼືອທຸກດ້ານ? ກໍເພື່ອມະນຸດສະທຳ, ເພື່ອຄວາມໝັ້ນຄົງໃນພູມິພາກ. ເຂົາຕໍ່ຕ້ານຜະເດັດການ. ໃນເອເຊຍເຮົາເດ້ລະ, ເຮົາຮູ້ຈັກວ່າມິນອອງລາຍນັ້ນເປັນຄົນເລວ, ເຂັ່ນຂ້າຮາວີ. ເຮົາຈະເອົາມານັ່ງປະກອບສ່ວນໄດ້ໄໝ? ເຮົາຈະຍົກຖານະໃຫ້ມິນອອງລາຍນີ້ຢຽບຂົ່ມເຫງປະຊາຊົນພະມ້າ, ຢຽບຂົ່ມເຫງຄົນໃນຊາດພະມ້າຕໍ່ໄປເຫຼີ? ອັນນີ້ເຮົາກໍຕ້ອງຄິດ, ເຮົາຕ້ອງຄິດຖ້າເຮົາເປັນຄົນ. ຖ້າເຮົາເປັນມະນຸດ ເຮົາຄວນເພິ່ງຄິດເພິ່ງພິຈາລະນາ. ເຮົາຈະເອົາໂຈນມານັ່ງ ເຮົາຈະຮຽກຮ້ອງໃຫ້ໂຈນນີ້ມີບົດບາດ ມີອຳນາດຕໍ່ໄປ ເຮົາຈະທະນຸບຳລຸງໂຈນເຫຼີ? ນີ້ ລາວເຮົາຕ້ອງ ຄົນລາວທັງປະເທດຕ້ອງບໍ່ເອົາພະມ້າຜະເດັດການ. ລາວຕ້ອງເຂົ້າຂ້າງປະຊາຊົນອີໂນ ຜູ້ບໍ່ຮູ້ອີໂນອີເນ ຕາດຳໆ ຖືກເຂົາເຂັ່ນຂ້າຮາວີ ເຜົາເຮືອນເຜົາຊານ ລູກເລັກເດັກແດງຕ້ອງອຸ້ມເຂົ້າປ່າເຂົ້າດົງ ປົບເຫາະປົບຫອບ. ຖ້າລາວເປັນຄົນສາສະໜາພຸດ ລາວບໍ່ມີຄວາມເມດຕາປານີໄດ້ຈັ່ງໃດ? ລາວບໍ່ມີຄວາມສົງສານເລື່ອງນີ້ໄດ້ຈັ່ງໃດ? ລາວໄມ່ມີມະນຸດສະທຳເລີຍເຫຼີ? ພວກເຮົາທີ່ເຄີຍເປັນອົບພະຍົບ ດັ່ງຄືລຸງສຸນທະລານີ້ນະ ເຄີຍເຈັບອົກເຈັບໃຈ ເຄີຍລຳບາກກາກກຳ ເຄີຍຜ່ານຄວາມທຸກຍາກ ເຄີຍອົດຢາກມາກແຄ້ນ ເຄີຍເຈັບປວດ. ຄວາມຮູ້ສຶກອັນນີ້ ຄວາມສົງສານເວທະນາອັນນີ້ ມັນຕ້ອງເກີດຂຶ້ນກັບຈິດສຳນຶກຂອງຄວາມເປັນຄົນ ຂອງຄວາມເປັນມະນຸດ. ຖ້າໄມ່ໃຊ່ມະນຸດ ເປັນສັດເດຍລະສານກໍໂອເຄ ໄມ່ວ່າກັນນະ. ໃຄຈະເປັນເດຍລະສານກໍເປັນໄປເລີຍນະ ໃຫ້ມັນເປັນໄປເລີຍ. ຖ້າໃຄເປັນມະນຸດ ຕ້ອງເປັນມະນຸດ ຕ້ອງມີຄວາມຮູ້ສຶກເສຍໃຈ ເຫັນໃຈ ເຂົ້າໃຈ ຫ່ວງໃຍ. ມະນຸດສະທຳຄືອັນນີ້. ນີ້ ສະຫະລັດອາເມລິກາເຂົາກໍມີຄວາມເຫັນໃຈ ເຖິງແມ່ນວ່າເຂົາຈະມີຄອນຟລິກເລື່ອງການຄ້າ ແຕ່ເຂົາກໍມີມະນຸດສະທຳຢູ່ນະ. ເຫັນບໍ່? ເຫັນໄໝ? ຖ້າເຈົ້າໄມ່ໄດ້ເປັນປໍລະປັກກັບເຂົາ ຖ້າເຈົ້າໄມ່ໄດ້ກຽດຊັງເຂົາ ຂະໜາດປະເທດຫວຽດນາມ ເປັນສັດຕູກັນທາງການເມືອງ ເຂົາກໍຍັງເຫັນໃຈນະ. ເຂົາກໍຍັງໃຫ້ໂອກາດໄປຄ້າຂາຍ ເປີດຕະຫຼາດໃຫ້ ໃຫ້ໂອກາດຟຣີ ຟຣີເທຣດກັບອາເມລິກາ. ເຫັນໄໝ? ຂະໜາດປະເທດຍີ່ປຸ່ນ ເປັນສັດຕູນຳເບີໜຶ່ງ ໃຊ້ນິວເຄລຍຖະຫຼົ່ມກັນ ຕາຍໄປ ຍັບໄປຫຼາຍລ້ານ ແຕ່ໃນທີ່ສຸດ ເຂົາກໍຍັງກັບມາເປັນມິດ ຍັງເປັນພັນທະມິດທີ່ແໜ້ນໝັ້ນຄົງ. ນີ້ ເຫັນບໍ່ລະພີ່ນ້ອງ? ອັນນີ້ຄືຄວາມຈິງເດ້ພີ່ນ້ອງ. ແລ້ວບັກທອງລຸນມັນບໍ່ແມ່ນຄົນ ມັນເປັນເດຍລະສານ 50 ປີທີ່ຢູ່ໃນອຳນາດ ບໍ່ຮູ້ຈັກວ່າໂຕກະທຳຜິດ ບໍ່ຈັກຊິປົກຄອງປະເທດແນວໃດ ແກ້ໄຂເລື່ອງການຄໍຣັບຊັນບໍ່ໄດ້ ມາຮຽກຮ້ອງຫາປະຊາຊົນ ປະຊາຊົນທີ່ບໍ່ມີອຳນາດ ປະຊາຊົນທີ່ບໍ່ມີສ່ວນກ່ຽວຂ້ອງ ມັນຊິເຮັດຫຍັງໄດ້? ເຫັນບໍ່ລະ? ດຽວນີ້ມັນຊິຂ້າກັນເອງ. ພວກທີ່ເສຍປະໂຫຍດກໍຊິຂ້າມັນ, ມັນກໍຊິຂ້າພວກມີປະໂຫຍດ. ດັ່ງນັ້ນໃຫ້ມັນຂ້າກັນເອງ. ສາທຸ ໃຫ້ມັນອິບັດຂຶ້ນມາ ວິບັດຂຶ້ນມາເດີ້. ໃຫ້ສິ່ງສັກສິດໃນສາກົນນະໂລກນີ້ ບັນດົນບັນດານໃຫ້ພວກມັນວິບັດຟັນກັນເອງ, ບໍ່ໄວ້ໃຈກັນເອງ, ໝາໂຈນມັນກັດກັນເອງ, ເຮົານັ່ງເບິ່ງ. ເຖິງເວລາເຮົາຈັ່ງຖີບມັນລົງ. ນີ້ແຫຼະ ມັນປິດບັງບໍ່ໄດ້ດອກພີ່ນ້ອງໃນໂລກນີ້, ມັນບໍ່ສາມາດຈະປິດບັງໄວ້ໄດ້. ຂ່າວສານທຸກວັນນີ້ໄວທີ່ສຸດ. ມັນເຮັດຫຍັງ ມັນທຳຫຍັງ ເຮົາກໍເຫັນ. ດຽວນີ້ພວກມັນເປັນແນວໃດ? ລະບອບຄອມມິວນິດນີ້ ມັນຢາກປິດບັງຄວາມເນົ່າເໝັນຂອງມັນ. ມັນໄປປະຊຸມ ມັນກະເອ້ດອກໄມ້ເຕັມໄປເບິດ ຄືກັບວັນຕາຍຂອງພໍ່ຂອງແມ່ມັນ, ຄືກັບມັນເສົ້າສະຫຼົດໃຈ, ຄືກັບມັນວ່າເອົາດອກໄມ້ມາເອ້ວັນຕາຍຂອງພວກມັນ, ວັນສິ້ນຊາກຂອງພວກມັນ. ໄປບ່ອນໃດກໍມີແຕ່ດອກໄມ້, ດອກໄມ້ຂາວ, ດອກໄມ້ແດງ. ມັນເປັນສັນຍະລັກທີ່ຕາຍ, ເປັນຄົນຕາຍ, ເປັນການໄວ້ອາໄລ, ເປັນການວາງພວງມາລານຳມັນ. ສົ່ງສະການມັນພີ່ນ້ອງ, ສົ່ງສະການລັດທິ. ນ້ຳສັກສິດວັດອົງຕື້ຈະອອກລິດໃນທີ່ສຸດພີ່ນ້ອງ. ດັ່ງນັ້ນແຫຼະ ລູກລາວຫຼານລາວຜູ້ເກີດໃໝ່ໃຫຍ່ລຸນ ຄິດເຖິງອະນາຄົດພວກລູກເອງຫຼານເອງເດີ້. ຕ້ອງຄິດເຖິງອະນາຄົດຕົນເອງ. ລຸກຂຶ້ນມາກຳເອົາອະນາຄົດຕົວເອງ. ຢືນຢັດໃນຄວາມຖືກຕ້ອງ, ຢືນຢັດໃນຄວາມເປັນ